ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܐܕܝܐ ܟܠܝܐ ܝܘܚ ܓܘ ܕܪܬܐ ܕܥܘܡܪܐ ܕܡܪܝ ܓܝܘܪܓܝܣ ܩܕ ܝܠܗ ܓܘ ܡܕܝܢܬܐ ܕܟܪܣܢܕܪ، ܘܐܝܬܠܢ ܐܪܚܐ ܝܩܝܪܐ ܡܢ ܡܕܝܢܬܐ ܕܠܘܣ ܐܢܓܠܣ، ܩܕ ܐܕܝܐ ܐܬܝܐ ܝܢܐ ܠܐܟܐ ܬܦܩܝ ܥܡ ܚܙܡܢ̈ܐ. ܕܐܟܝ ܒܝܕܥܝܐ ܝܬܘܢ، ܕܦܐ ܕܗܓܝܢܐ ܐܬܘܪܝܐ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܡܘܢܬܝܐ ܝܠܗ ܒܡܫܟܚܬܐ ܕܚܙܡܢ̈ܐ ܕܒܢܝ̈ ܐܘܡܬܢ ܩܕ ܝܢܐ ܒܘܪܒܙܐ ܓܘ ܦܪܝܫܐ ܐܬܪ̈ܘܬܐ ܕܕܘܢܝܐ ܘܩܕ ܝܢܐ ܬܘܠܩܐ ܐܘܕܠܐ. ܘܐܕܝܐ ܕܐܟܝ ܕܐܡܝܪܝ ܒܬ ܦܩܚ ܥܡ ܐܪܚܢ ܝܩܝܪܐ ܩܕ ܐܬܝܐ ܝܢܐ ܡܢ ܕܗܝ ܐܩܪܝܬܐ ܕܕܘܢܝܐ ܥܠ ܕܐܗܐ ܪܫܐ ܕܕܘܢܝܐ ܩܕ ܬܦܩܝ ܥܡ ܚܙܡܢ̈ܐ. ܐܕܝܐ ܕܪܚ ܫܠܡܐ ܥܠܝܗܝ، ܝܢܐ ܡܝܩܪܐ ܐܠܟܣ، ܡܝܩܪܐ ܐܫܘܪ، ܡܝܩܪܬܐ ܦܝܪܘܙ ܡܢ ܒܝܬܘܬܐ ܕܝܘܚܢܝܘܦ، ܘܐܢܝ ܟܠ ܦܪ̈ܨܘܦܐ ܕܩܕ ܐܕܝܐ ܒܚܙܝܐ ܝܬܘܢ ܠܐܟܐ ܝܢܐ ܡܢ ܒܝܬܘܬܐ ܕܝܘܚܢܝܘܦ، ܝܠܗ ܚܕ ܣܗܡܐ ܙܥܘܪܐ ܡܢܝܗܝ، ܡܢ ܣܒܒ ܐܕܝܐ ܠܐܟܐ ܟܠ ܠܐ ܝܢܐ ܓܡܝܥܐ، ܐܝܢܐ ܚܙܝܐ ܝܢܐ ܐܘܕܠܐ ܓܘ ܡܕܝܢܬܐ ܕܪܣܛܘܦ، ܠܐܟܐ ܓܘ ܡܕܝܢܬܐ ܕܟܪܣܢܕܪ، ܬܡܠ ܐܚܢܢ ܝܘܚ ܗܘܐ ܒܝܬܐ ܕܬܦܩ ܠܢ ܥܡ ܟܠ ܡܘܕܠܐ، ܥܡ ܓܘܪܐ ܕܒܝܬܐ ܩܕ ܝܠܗ ܠܐܟܐ، ܡܡܘܢܐ ܕܡܝܩܪܐ ܐܠܟܣ ܘܡܝܩܪܐ ܐܫܘܪ، ܩܕ ܝܠܗ ܠܐܟܐ. ܐܕܝܐ ܫܠܡܐ ܥܠܘܟܘܢ، ܒܫܝܢܐ ܐܬܝܬܘܢ ܥܠ ܐܬܪܐ ܕܪܘܣܝܐ، ܘܡܝܩܪܐ ܐܠܟܣ ܘܡܝܩܪܐ ܐܫܘܪ، ܡܢ ܩܕܡ ܥܕܢܐ ܗܡܙܡܚ ܥܡܘܟܘܢ ܩܕ ܝܕܥܚ ܡܢܝ ܝܬܘܢ، ܡܐܝܟܐ ܝܬܘܢ، ܘܒܡܘܕܝ ܢܝܫܐ ܝܬܘܢ ܠܐܟܐ. ܡܝܩܪܐ ܐܠܟܣ، ܫܠܡܐ ܥܠܘܟܘܢ. ܫܠܡܐ ܥܠܘܟܘܢ. ܡܝܩܪܐ ܐܫܘܪ، ܡܝܩܪܬܐ ܦܝܪܘܙ، ܩܪܒܢܘܢ ܩܘܪܒܐ ܩܕ ܟܠ ܚܙܝ ܠܘܟܘܢ. ܪܒܐ ܒܚܕܝܐ ܝܘܚ ܒܬܦܩܬܐ ܥܡܘܟܘܢ. ܚܕܟܡܐ ܚܒܪ̈ܢܐ ܩܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܒܚܙܝܐ ܘܒܫܡܥܐ ܝܢܐ ܒܡܘܕܝ ܢܝܫܐ ܝܬܘܢ ܠܐܟܐ. ܐܚܢܢ ܢܝܫܐ ܕܝܢ ܝܗܘܐ ܩܕ ܐܬܚ ܐܢܫܢ ܡܘܫܟܚܐ ܝܘܚ ܐܬܚ ܚܙܚ ܠܗ. ܗܠܒܬ ܡܡܘܢܝ ܟܠܗ ܠܐܟܐ ܝܠܗ، ܡܢ ܬܡܐ ܫܪܘܝܐ ܝܠܗ ܟܠ ܡܣܐܠܐ، ܢܘܓ̈ܐ ܘܢܬܝܓ̈ܐ، ܐܚܪܢܐ ܟܠ ܐܢܝ ܕܝܢܐ ܓܘܝܪ̈ܐ، ܐܝܬ ܗܘܐ ܠܢ ܚܠܝܠܐ ܓܘܪܐ ܓܘ ܡܢܕܝ، ܡܕܝܢܬܐ ܕܪܣܛܘܦ. ܐܝܬܐ ܗܘ ܚܠܝܠܐ ܐܬܐ ܠܢ ܩܕ ܪܒܐ ܐܢܫ̈ܐ ܚܙܝܐ ܠܢ ܬܡܐ، ܪܒܐ ܣܘܕܢܐ ܚܠܝܠܐ ܓܘܪܐ ܫܦܝܪܐ ܗܘܐ. ܐܚܢܢ ܡܢ ܒܬܪ ܚܠܝܠܐ ܦܪܩ ܠܗ، ܒܥܐ ܠܢ ܐܬܚ ܡܡܘܢܢ ܚܙܚ ܠܗ ܘܡܕܝܢܬܐ ܕܟܪܣܢܕܪ ܩܕ ܗܡܫܐ ܚܙܝܐ ܝܘܚ ܓܘ ܠܘܣ ܐܢܓܠܣ ܫܟܠܐ، ܥܘܡܪܐ، ܝܢ ܚܙܚ ܗܘܐ ܡܢ ܩܘܪܒܐ ܡܘܕܝ ܝܠܗ ܡܘܕܝ ܠܐ ܝܠܗ. ܐܝܬܐ ܪܒܐ ܚܕܝܚ ܒܟܠ ܐܗܐ ܓܡܥܬܐ ܕܠܐܟܐ ܝܠܗ، ܟܠ ܪܒܐ ܗܝܪܢܐ، ܒܥܝܢ ܡܠܬ ܕܓܢܢ ܝܢܐ، ܪܒܐ ܨܦܝܝ ܝܠܗ. ܐܚܢܢ ܒܚܕܝܐ ܝܘܚ ܩܕ ܠܐܟܐ ܚܕܝ ܘܟܠ ܚܙܡܢ̈ܐ ܕܝܢ ܝܢܐ ܐܢܝ، ܕܘܩ ܡܢ ܪܣܛܘܦ ܗܪ ܠܐܟܐ ܐܢܝ ܟܠ ܐܢܫ̈ܐ ܝܢܐ. ܐܬܪܐ ܫܩܝܠܘ ܝܬܘܢ. ܐܬܪܐ ܫܩܝܠܘ ܝܘܚ، ܝܘܚܢܝܘܦ ܪܒܐ ܝܢܐ. ܗܘܝ ܒܣܝܡ̈ܐ ܟܠ، ܪܒܐ ܚܕܝܐ، ܪܒܐ ܗܝܪܢܐ. ܡܝܩܪܐ ܐܫܘܪ. ܡܪܣܝ. ܫܠܡܐ ܥܠܘܟܘܢ، ܐܢܐ ܐܫܘܪ ܝܘܢ، ܚܢܝܡܝ ܦܝܪܘܙ، ܐܚܢܢ ܡܢ ܠܘܣ ܐܢܓܠܣ ܐܬܐ ܠܢ ܠܐܟܐ، ܟܡܐ ܥܕܢܐ ܩܕܡ ܐܕܝܐ ܬܘܝܐ ܚܕ ܬܪܝ ܫܢ̈ܐ ܦܠܓܐ ܩܕܡ ܐܕܝܐ، ܒܙܢܐ ܩܕ ܦܘܫܪܐ، ܙܢܐ ܡܚܠܝܬܐ ܦܘܫܪܢ ܒܕܐܗܐ ܐܘܪܚܐ ܡܫܟܚܚ ܠܗܘܢ ܐܢܫ̈ܢ ܩܕ ܝܘܚ ܗܘܐ ܒܩܘܪܒܐ 80 ܫܢ̈ܐ ܙܘܕܐ ܠܐ ܝܘܚ ܗܘܐ ܒܝܕܥܝܐ ܐܝܟܐ ܝܢܐ، ܦܘܫܪܢ ܡܫܟܚܚ ܠܗܘܢ، ܐܝܬܐ ܐܬܐ ܠܢ ܐܚܪܢܐ ܐܡܪܢ ܚܕ ܦܠܢܐ ܕܐܚܢ ܚܕ ܐܬܚܢ ܠܐܟܐ، ܩܕ ܡܨܚ ܟܠ ܚܙܚ ܠܗܘܢ ܡܢ ܩܘܪܒܐ. ܟܡܐ ܕܒܚܙܝܐ ܝܬܘܢ ܐܢܫ̈ܐ ܠܐܟܐ ܩܕ ܝܢܐ ܓܡܝܥܐ ܐܕܝܐ ܚܕ ܣܗܡܐ ܙܥܘܪܐ ܡܢܝܗܝ، ܝܠ̈ܐ ܡܡܘܬܝ، ܒܢܬ̈ ܡܡܘܬܝ، ܕܡܡܘܢܝ ܟܘܠܐ، ܡܢ ܡܡܘܢܝ ܓܘܪܓ ܝܢܐ. ܐܢ ܐܚܪܢܐ ܙܐ ܝܢܐ ܦܝܫܐ ܓܘ ܡܕܝܢܬ̈ܐ ܐܚܪ̈ܢܐ، ܚܕܟܡܐ ܡܢܝܗܝ ܚܙܝܐ ܝܘܚ ܓܘ ܪܣܛܘܦ، ܐܝܬ ܠܝ ܗܝܒܝ ܐܢ ܦܝܫܢ ܙܐ ܒܬܪ ܗܕܟ ܡܨܚ ܚܙܚ ܠܗܘܢ. ܪܒܐ ܗܘܝܬܘܢ ܒܣܝܡ̈ܐ. ܐܚܬܘܢ ܗܘܝܬܘܢ ܒܣܝܡ̈ܐ. ܡܝܩܪܬܐ ܦܝܪܘܙ. ܚܒܪܢ ܬܠܬܐ ܕܐܟܝ ܚܙܝܐ ܠܟܝ ܐܢܫ̈ܐ ܕܠܐܟܐ؟ ܠܐ ܡܨܢ ܬܝܢ ܡܘܓܪ ܚܙܝܐ ܠܝ. ܐܢܐ ܓܢܝ، ܐܢܐ ܟܠܬܐ ܝܘܢ. ܐܝܢܐ ܐܢܐ ܓܢܝ ܠܐ ܝܘܢ ܦܪܫܐ ܡܢܝܗܝ. ܐܢܐ ܕܐܟܝ ܩܕ ܐܢܐ ܝܘܗܢܝܐ ܝܘܢ ܐܝܟ ܕܐܢܝ. ܐܝܟ ܚܕܘܐ ܝܘܚ، ܒܕܡܝܐ ܝܘܚ، ܚܕܘܐ ܝܘܚ ܡܘܕܠܐ. ܐܟܐ ܚܘܠܡܐ ܝܗܘܐ ܩܬܢ. ܡܛܐ ܠܢ ܠܕܗܘ ܚܘܠܡܢ. ܗܘܝܬܘܢ ܒܣܝܡ̈ܐ ܐܚܬܘܢ. ܗܘܝܐ ܒܣܝܡܬܐ ܬܡܪܐ، ܩܕ ܙܚܡܬ ܓܪܫ ܠܗ ܩܐ ܕܝܢ ܡܡܛܐ ܠܗ ܠܥܘܕܠܐ. ܗܕܝ ܚܝܠܝ ܪܗܬ ܝܢܐ، ܩܕ ܐܗܐ ܚܝܠ ܘܪܗܬ ܝܢܐ. ܟܕ ܒܫܢ̈ܐ ܓܘ ܬܚܡܢܬܝ ܕܚܙܝܬܐ ܕܚܙܡܢ ܗܘܐ. ܗܘܝܬܘܢ ܒܣܝܡ̈ܐ ܐܚܬܘܢ. ܗܘܝ ܟܠܗ ܗܘ ܚܘܒܐ ܕܚܙܐ ܠܢ ܡܢ ܚܙܡܢ̈ܐ ܩܬܢ ܪܒܐ ܗܘܐ، ܕܩܪܢܬܐ ܗܘܐ. ܗܘܝܬܘܢ ܒܣܝܡ̈ܐ. ܐܕܝܐ ܐܢܝ ܠܐܟܐ ܩܕ ܚܕܟܡܐ ܦܪ̈ܨܘܦܐ ܒܚܙܝܐ ܝܘܚ، ܝܢܐ ܒܢܬ̈ܐ ܕܡܡܘܢܘ̈ܬܘܟܘܢ ܕܐܟܝ ܕܐܡܪܘܟܘܢ. ܒܢܬ̈ܐ ܕܬܪܝ ܡܡܘܢܘ̈ܬܘܟܘܢ. ܠܐ، ܬܪܝ ܡܡܘܢܘ̈ܬܐ. ܬܪܝ. ܬܪܝ. ܡܟܣܝܡ ܕܬܠܬܐ. ܬܠܬܐ. ܡܟܣܝܡ ܕܬܠܬܐ. ܬܠܬܐ ܡܡܘܢܘ̈ܬܐ. ܐܝܢܐ ܟܠ ܟܡܐ ܡܡܘܢܘ̈ܬܐ ܝܢܐ؟ ܡܝܩܪܐ ܐܠܟܣ، ܚܕܟܡܐ ܩܘܪܒܐ، ܩܡܘ ܓܢܘܟ ܛܫܘܝܐ ܝܘܬ؟ ܟܡܐ ܐܚܘܢܘ̈ܬܐ ܝܗܘܐ ܟܠ؟ ܫܒܥܐ. ܫܒܥܐ ܐܚܘܢܘ̈ܬܐ ܝܢܐ. ܚܕ ܡܢ ܚܝܫܐ ܕܘܝ، ܠܐ ܝܠܗ ܝܣܘܪ. ܫܒܥܐ، ܡܢ ܫܒܥܐ ܐܫܬܐ ܕܐܢܝ ܦܝܫܐ ܝܢܐ ܩܐ ܓܒܝܪܐ ܡܕܝܐ ܠܣܘܪܝܐ ܗܘܝܢܐ. ܬܪܝ ܒܢܬ̈ܐ ܗܘܝܢܐ ܩܐ ܕܟܢ ܠܐ ܚܙܝܐ ܡܘܢܝܚܐ ܚܝܫܐ ܝܢܐ. ܒܒܐ ܕܝܘܟܘܢ ܗܘܝܐ ܝܠܗ ܗܘ ܓܘܪܐ، ܒܪܘܢܐ ܓܘ ܒܝܬܐ. ܗܘ ܓܘܪܐ. ܒܪܘܢܐ ܓܘܪܐ، ܩܕ ܗܘܝܐ ܝܠܗ، ܩܕ 1929 ܡܢ ܐܪܡܢܣܬܢ ܪܘܣܝܐ ܥܪܝܩܐ ܝܠܗ، ܚܝܫܐ ܝܠܗ ܓܘ ܐܝܪܢ. ܐܝܬ ܐܚܪܢܐ ܬܡܐ ܒܬܪ ܟܡܐ ܫܢ̈ܐ، ܐܚܪܢܐ ܟܪܐ ܠܝܬ ܗܘܐ ܠܗ ܗܠ ܓܒܝܪܐ. ܒܣܦܪܐ ܗܘܐ ܩܕ ܕܥܪ ܗܘܐ ܥܠ ܪܘܣܝܐ، ܒܚܫܒܐ ܗܘܐ ܐܚܪܢܐ ܟܡܨ ܕܥܪ. ܐܝܢܐ ܥܒܪܗ ܡܢܗ ܪܒܐ ܫܢ̈ܐ ܠܐ ܒܘܫ ܕܥܪ، ܐܝܢܐ ܐܚܪܢܐ ܩܬܗ ܐܡܝܪܘܢ ܩܕ ܐܚܪܢܐ ܗܕܐ ܓܪܓ ܓܘܪܐ ܕܚܕ ܚܘܝܬܐ ܗܘܝ ܠܘܟ. ܐܝܬ ܗܘܐ ܩܕ ܐܚܪܢܐ ܬܡܐ ܓܒܝܪܐ ܗܘܝܠܗ ܠܗ ܫܒܥܐ ܒܢܘܢ̈ܐ ܚܕ ܒܪܬܐ. ܚܕ ܡܢ ܐܚܘܢܝ ܐܚܟܝ ܝܠܗ ܡܘܢܝܚܐ، ܐܬܘܪ. ܐܢܝ ܐܚܪ̈ܢܐ ܟܠܗ ܚܝ̈ܐ ܦܝܫܐ ܝܢܐ ܓܘ ܟܠܝܦܘܪܢܝܐ، ܐܡܪܝܟܐ. ܚܕ ܡܢܝܗܝ ܙܐ ܝܠܗ ܓܘ ܕܢܡܪܟ. ܐܝܬ ܗܠ ܐܟܐ ܨܦܝܝ ܝܠܗ. ܒܘܫ ܚܕ ܠܐܟܐ ܡܡܛܚ ܠܗ، ܐܝܬ ܚܪܬܐ ܚܙܚ ܡܢ. ܐܚܬܘܢ ܕܐ ܬܡܐ ܪܒܐ ܝܬܘܢ ܘܠܐ ܚܕ ܟܠ ܚܕ ܡܢ ܡܡܘܢܘܟܘܢ ܟܡܐ ܝܠ̈ܐ ܘܒܢܬ̈ܐ ܗܘܝܐ ܝܢܐ. ܐܢܐ ܡܫܐܠܗ، ܡܫܐܠܗ ܟܠܗ. ܒܒܐ ܕܝܝ ܠܐ ܡܒܨܪܝ ܗܘܐ، ܫܒܥܐ، ܐܫܬܐ، ܬܡܢܝܐ ܗܠ ܥܕܢܐ. ܗܠܐ ܠܐ ܡܒܫܪܐ ܕܘܙ ܟܠܗ ܒܢܝܢ. ܗܠܐ ܚܡܝ ܠܗܘܢ ܟܠ ܨܦܝܝ، ܡܪܬ، ܟܠܬ̈ܐ، ܚܬܢܘ̈ܬܐ، ܝܠ̈ܐ ܙܥܘܪ̈ܐ، ܢܘܓ̈ܐ. ܐܚܪܢܐ ܒܥܝܬ ܚܫܒܢܐ ܕܐܢܐ ܒܬܟܪܐ ܝܘܢ ܩܡ ܐܬܢ ܗܘܐ ܐܨܠܢ ܐܡܪܝܟܐ، ܩܡ ܐܬܢ ܗܘܐ ܓܘ ܐܝܪܢ ܗܘܐ ܟܬܒܐ ܛܠܝܒܐ ܗܘܐ ܡܢ ܬܡܪܐ ܩܕ ܟܬܒܐ ܠܝ ܚܙܚ ܐܢܫܐ، ܟܠ ܝܠ̈ܐ ܡܡܘܢܘ̈ܬܝ، ܡܝ ܐܝܬܠܢ ܡܡܘܢܐ ܒܝܠ̈ܐ ܚܪܬܐ، ܐܚܢܢ ܗܠܐ ܚܕ ܣܗܡܐ ܙܥܘܪܐ ܡܢ ܕܗܘ ܟܬܒܐ ܩܪܝܚ ܗܘܐ، ܚܙܐ ܠܢ ܡܢ 200 ܓܢܝܗܝ ܥܒܪܘܢ. ܐܝܬ ܗܘܐ ܒܩܪܝܘ، ܚܙܡܝܬܐ ܕܚܢܝܡܝ ܗܘܐ، ܐܪܡܢܝܐ ܐܚܪܢܐ ܒܩܪܝܘ ܗܘܐ. ܐܚܪܢܐ ܐܝ ܣܩܝܕ ܠܗ، ܐܡܝܪܗ ܫܒܩܚ ܠܗ ܚܕ ܝܘܡܐ ܐܚܪܢܐ ܩܪܚ. ܐܡܝܪܝ ܪܒܐ ܨܦܝܝ ܚܘܫܬܐ. ܡܫܐܠܗ ܚܫܬܝ ܗܘܐ ܪܒܐ. ܐܝܢܐ ܐܚܬܝ ܠܗ ܡܢ ܩܘܪܒܐ ܚܙܝܐ ܠܢ، ܪܒܐ ܚܕܝܚ ܒܟܠܘܟ، ܪܒܐ ܩܕܪܚ ܡܘܬܪܢ، ܪܒܐ، ܝܥܢܝ ܠܐ ܝܘܚ ܦܪܫܐ ܡܢ ܚܬܘ̈ܬܢ ܡܢ ܐܚܘܢܘ̈ܬܢ. ܪܒܐ ܗܘܝ ܒܣܝܡܐ. ܐܚܢܢ ܫܒܥܐ ܐܚܘܢܘ̈ܬܐ ܝܘܚ ܗܘܐ، ܚܕ ܚܬܐ، ܐܝܢܐ ܬܡܪܐ ܕܐܝ ܫܒܥܐ ܚܬܘ̈ܬܐ ܝܢܐ. ܬܡܢܝܐ ܦܚܠܬܐ. ܐܕܝ ܫܒܥܐ ܐܝܬܢ. ܩܕ ܚܕ ܡܢ ܕܗܘ ܐܚܪܢܐ ܒܘܫ ܨܦܝܝ، ܒܘܫ ܗܝܪܢ ܚܕ ܕܗܘ ܐܚܪܢܐ ܝܢܐ، ܩܘܕܫܐ ܝܢܐ. ܩܕ ܟܠ ܚܕ ܡܢܕܝ. ܪܒܐ ܚܕܝܚ ܒܝܗ. ܒܟܠ ܐܢܝ ܚܙܡܢ̈ܢ ܩܕ ܡܘܫܟܚܐ ܝܘܚ ܪܒܐ ܚܕܝܚ. ܐܕܝܐ ܒܩܪܚ ܡܢ ܕܐܢܝ ܒܢܬ̈ܐ ܕܡܡܘܢܘ̈ܬܘܟܘܢ. ܐܢܝ ܚܕܝܐ ܝܢܐ ܒܝܕ ܦܩܬܐ ܥܡܘܟܘܢ ܝܢ ܠܐ؟ ܗܠܐ ܚܙܚ ܐܢܝ ܡܘ ܐܡܪܐ ܝܢܐ. ܐܢܐ ܚܕ ܡܢܕܝ ܬܢܝܢ. ܐܢܐ ܚܕܟܡܐ ܒܥܝܐ ܝܗܘܐ ܡܡܘܢܘ̈ܬܐ ܚܙܝ ܗܘܐ ܠܗܘܢ. ܐܚܟܝ ܐܢܐ ܒܫܪܝ ܡܢ ܚܕ ܡܡܘܢܐ ܗܡܙܡܢ ܩܠܗ ܫܡܥܢ. ܐܢܐ ܐܚܟܝ ܐܚܬܘܟܘܢ ܗܝܟ ܚܕ ܡܢܘܟܘܢ. ܡܡܘܢܝ ܓܘܪ. ܒܬܟܪܐ ܬܡܪܐ ܐܚܪܢܐ. ܩܠܗ ܐܢܬ ܓܘ ܐܝܪܢ ܒܐܪܡܢܝܐ ܬܠܝܦܘܢ ܗܠ ܥܕܢ ܦܪܩ ܠܢ ܬܠܝܦܘܢ ܡܬܠܝ ܐܫܘܪ ܬܪܥܐ ܦܬܚ ܠܗ ܒܪܐ. ܐܡܪܝ ܚܕܟܡܐ ܓܠܕܐ ܐܬܬ ܗܘܐ. ܩܣܡܬ ܠܐ ܝܗܘܐ، ܩܣܡܬ ܐܢܐ ܩܠܗ ܫܡܥܢ ܗܘܐ ܠܗ. ܐܕܝܐ ܚܙܚ ܒܢܬ̈ܐ ܕܡܡܘܢܘ̈ܬܘܟܘܢ ܡܘ ܒܬܢܝ، ܕܐܟܝ ܐܢܝ، ܡܘ ܐܝܬ ܓܘ ܠܒܝܗܝ ܒܝܕ ܐܗܐ ܕܦܩܬܐ ܩܕ ܗܘܐ ܠܗ ܥܡܘܟܘܢ. ܫܠܡܐ ܠܘܟܘܢ، ܐܢܐ ܒܪܬܐ ܕܓܘܠܘܢ ܪܘܡܝܠܐ. ܐܚܢܢ ܪܒܐ ܚܕܝܚ ܒܐܬܝܬܐ ܕܐܚܘܢܘ̈ܬܢ. ܫܢ̈ܐ ܕܘܪܐ ܥܒܝܪܐ ܝܢܐ، ܪܒܐ ܥܕܢܐ، ܒܒܐ ܕܝܢ ܬܘܚܡܢ ܠܗ ܪܒܐ ܘܓܘܙܐ ܠܗ، ܗܘܝ ܗܘܐ ܥܕܢܐ ܒܟܝ ܗܘܐ ܕܒܬܟܪ ܗܘܐ ܐܚܘܢܗ، ܐܝܢܐ ܠܐ ܝܗܘܐ ܒܝܕܥܝܐ ܡܘܓܪܐ ܥܒܕ ܗܘܐ، ܣܘܪܐ ܠܝܬ ܗܘܐ، ܣܘܪܐ ܩܛܥ ܠܗ ܥܕܢܐ ܕܡܡܘܢܢ ܡܝܬ ܠܗ. ܗܕܝܐ ܒܪܒܐ ܟܬܢܘܬܐ ܝܕܥ ܠܢ ܒܙܐ، ܡܫܟܚ ܠܗ، ܐܚܢܢ ܚܕܝܚ ܪܒܐ، ܚܘܙܘܬܐ ܕܝܢ. ܐܘܚܟܐ ܪܒܐ ܝܠܗ، ܩܕ ܠܐ ܝܘܚ ܡܝܨܐ ܟܠ ܬܢܚ ܡܘܓܪܐ ܐܚܢܢ ܚܕܝܐ ܝܘܚ. ܗܘܝ ܪܒܐ ܒܣܝܡܐ ܟܘܡܫ ܥܒܕܢܐ. ܬܡܪܐ ܕܐ ܐܚܬܘܟܘܢ ܕܐ ܗܘܝܬܘܢ ܕܐ ܪܒܐ ܒܣܝܡܐ. ܐܗܐ ܚܕ ܚܘܕܝܬܐ ܗܘܐ ܩܕ ܕܝܢ ܝܗܒܐ ܠܘܟܘܢ ܓܘ ܚܕܟܡܐ ܫܢ̈ܐ، ܓܘ ܚܕܟܡܐ ܥܕܢܐ، ܩܕ ܐܚܢܢ ܠܐ ܝܘܚ ܡܝܨܐ ܦܬܚܚ ܒܝܗ ܒܗܡܙܡܢ̈ܐ ܬܢܚ ܟܡܐ ܐܚܢܢ ܚܕܝܐ ܝܘܚ. ܐܘܚܟܐ ܪܒܐ ܝܠܗ ܚܘܕܝܬܢ. ܐܢ ܚܙܝܬܢ، ܐܢ ܦܟܪܬܢ ܥܠܝܗܝ ܐܚܢܢ ܒܚܕܝܐ ܝܘܚ. ܐܢ ܦܟܪܬܢ ܥܠܝܗܝ ܒܬܚܪܚ ܐܚܢܢ ܒܒܐ ܕܝܢ ܒܩܝܕܐ ܗܘܐ، ܩܕ ܚܙܝ ܗܘܐ ܠܗ ܐܚܘܢܗ، ܐܝ ܗܡܫܐ ܟܐ ܬܢܝ ܗܘܐ، ܐܢܐ ܐܚܘܢܘ̈ܬܝ ܡܢ ܚܝܝ ܪܒܐ ܒܥܝܢ، ܐܝܢܐ ܝܐ ܐܚܘܢܝ ܡܢܢ ܪܒܐ ܪܚܩܐ ܦܠ، ܦܬܘܗ ܠܐ ܝܘܢ ܚܙܝܘܗ ܙܥܘܪܐ ܗܘܝܢ. ܐܝܢܐ ܒܥܝܢ ܗܘܐ ܚܙܢ ܗܘܐ ܠܗ، ܟܪܐ ܠܝܬ ܠܝ. ܐܘܚܟܐ ܝܐ ܙܥܘܪܐ ܓܘܢܝ ܚܙܢ ܗܘܐ ܠܗ. ܗܘܝܬܘܢ ܒܣܝܡ̈ܐ ܒܚܟܘܐ ܡܓܕ ܝܘܟܘܢ ܚܙܝܐ ܠܗ. ܚܙܝܐ ܠܗ. ܗܘܝܬܘܢ ܪܒܐ ܒܣܝܡ̈ܐ. ܐܚܢܢ ܪܒܐ ܚܕܝܐ ܝܘܚ. ܐܚܘܢܘ̈ܬܐ ܕܝܢ ܒܬܪ ܛܥܝܢܐ ܕܝܢ ܝܢܐ. ܐܚܢܢ ܪܒܐ ܚܕܝܐ ܝܘܚ. ܐܡܕܢ ܕܐܬܝ ܬܪܥܢܐ ܡܬܝܚܐ ܝܢܐ ܩܬܝ. ܠܒܢ ܓܘܪܐ ܚܕܝܐ ܝܠܗ ܩܬܝ. ܘܗܡܫܐ ܗܘܝ ܨܚ ܣܠܡܬ. ܐܡ ܚܙܝܬܢ، ܐܡ ܫܡܥܬܢ، ܠܒܢ ܓܪܘܣ ܚܕܚ ܒܝܗ. ܫܠܡܐ ܠܘܟܘܢ، ܐܢܐ ܐܢܙܘܝܠ ܝܘܢ ܒܪܬܐ ܕܟܘܠܐ. ܐܚܢܢ ܪܒܐ ܚܕܝܐ ܝܘܚ ܩܕ ܐܚܘܢܘ̈ܬܐ ܕܝܢ ܢܚܕܡܐ ܡܢ ܐܕܝܐ ܒܕܐܗܐ ܥܕܢܐ. ܐܚܢܢ ܟܡܐ ܬܪܝ ܐܚܘܢܘ̈ܬܐ ܠܐܟܐ ܐܝܬ ܗܘܐ ܠܢ، ܐܢܝ ܡܢ ܬܪܦܐ ܓܢܝ ܬܢܘܝܢ، ܒܢܘܢ̈ܐ ܕܟܘܠܐ. ܐܕܝܐ ܙܝܕܢܐ ܩܕܝܢ ܬܪܝ ܐܚܘܢܘ̈ܬܢ ܕܐ ܙܝܕܢܐ، ܚܕܢ ܕܐ ܚܬܝܢܝ ܙܝܕ ܠܗ. ܐܝܐ ܟܠܘ ܠܗ، ܐܚܢܢ ܠܐ ܝܘܚ ܦܪܫܘ ܡܢ ܕܝܢ ܡܘܝܕܠܐ ܥܒܕܘ ܗܘܐ ܚܕܬܐ ܩܬܢ، ܠܐ ܝܘܚ ܗܢܐ ܥܒܕܘ ܟܠܘ، ܕܐܟܝ ܟܠܘ ܠܐ ܝܘܚ ܚܫܒܘܢܘ. ܐܝܐ ܚܬܐ ܕܝܢ ܝܠܗ. ܐܝ ܚܕ ܚܬܝܢܝ ܐܚܪܬܐ، ܐܢܝ ܬܪܝ ܫܢ̈ܐ ܩܡ ܗܕܟ ܚܙܝܘ ܝܘܚ. ܗܝ، ܚܙܝܘ ܝܘܚ ܐܬܝܬ ܠܗ. ܫܠܡܐ ܝܗܒܢ ܥܠ ܕܐܝܢ ܕܐ ܚܘܫܟܠܝ ܫܡܠܐ، ܘܝܪܐ، ܫܠܡܐ ܠܟܝ ܘܝܪܐ، ܪܒܐ ܡܘܚܠܝܬܢ ܡܢܟܝ. ܐܬܝܬ ܡܢ ܠܐܟܐ ܓܣܬܘ ܝܗܒܐ، ܢܘ ܐܬܚܐ ܩܕ ܠܐ ܐܬܝܬܐ، ܫܠܡܐ ܝܗܒܢ ܩܕ ܩܠܟܝ ܩܠܝ ܫܡܥܬ، ܪܒܐ ܡܘܚܠܝܬܢ ܡܢ ܕܝܟܝ. ܐܚܪܢܐ ܐܚܢܢ ܚܕܝܐ ܝܘܚ ܒܐܚܘܢܘ̈ܬܢ. ܐܕܝܐ ܒܪܡܡܘܢܝ ܠܐܟܐ ܝܠܗ، ܐܚܘܢܘ̈ܬܝ ܠܐܟܐ ܝܢܐ، ܬܪܝ ܐܚܘܢܘ̈ܬܝ ܐܬܝܐ ܝܢܐ، ܚܬܝܢܝ ܐܬܝܬ ܠܗ ܙܝܕ ܠܗ. ܐܚܢܢ ܪܒܐ ܚܕܝܐ ܝܘܚ ܒܝܗ. ܐܚܢܢ ܠܐ ܝܘܚ представить ܥܒܕܐ ܩܕ ܐܕܝܐ ܫܘܩܝ ܒܬ ܐܙܠܝ. ܐܚܢܢ ܒܡܚܢܚ، ܡܢܝܗܝ ܒܡܚܢܚ. ܡܢ ܩܡ ܥܝܢܐ ܒܬܪܟܝ، ܐܝܐ ܓܘ ܦܡܝܬܐ ܕܝܢ. ܗܝ، ܐܝܐ ܓܘ ܕܟܘܪܬܐ ܕܝܢ ܒܦܝܫܢܝ، ܗܡܫܐ ܩܡ ܥܝܢܐ ܡܬܒܝܢܝ، ܕܐܟܝ ܒܚܙܝܐ ܝܘܚ. ܗܘܝܬܘܢ ܒܣܝܡ̈ܐ. ܫܠܡܐ ܠܘܟܘܢ، ܐܢܐ ܢܐܝܪ ܝܘܢ ܒܪܬ ܟܘܠܐ. ܐܢܐ ܪܒܐ ܚܕܝܬܐ ܝܘܢ، ܐܢܐ ܐܝܬ ܠܝ ܐܚܘܢܘ̈ܬܝ ܡܢ ܪܚܩܐ ܕܘܟܐ ܐܬܝܐ ܝܢܐ. ܐܢܐ ܓܢܝ ܕܐ ܝܕܥ ܠܝ ܩܕ ܐܚܘܢܘ̈ܬܝ ܡܢ ܪܚܩܐ ܕܘܟܐ ܒܐܬܝܐ ܝܢܐ. ܐܢܐ ܡܢ ܦܘܠܚܢܐ ܐܚܛܝܐ ܪܫܩܠܬܢ ܐܬܝܬܢ ܩܕ ܐܚܘܢܘ̈ܬܝ ܚܙܢܝ. ܐܢܐ ܚܕܝܬܐ ܝܘܢ، ܐܢܐ ܐܕܝܘܡ ܝܘܡܐ ܐܝܬ ܠܝ ܐܪܒܥܐ ܕܐܢ ܐܚܘܢܘ̈ܬܝ، ܚܕ ܕܐܢܐ ܕܐ ܚܬܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܪܒܐ ܪܙܝ ܝܘܚ ܡܢܘܟܘܢ ܩܕ ܐܗܐ встреча ܩܕ ܝܢ ܥܒܝܕܐ ܠܘܟܘܢ، ܐܚܢܢ ܚܙܝܐ ܠܢ ܐܚܘܢܘ̈ܬܢ. ܪܒܐ ܪܙܝ ܝܘܚ ܡܢܘܟܘܢ، ܗܪ ܩܡ ܬܪܥܐ ܕܐܠܗܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܫܠܡܐ ܠܘܟܘܢ، ܐܢܐ ܕܐ ܡܟܣܝܡ ܝܘܢ، ܒܪܘܢ ܝܘܣܦ. ܐܚܢܢ ܐܝܬ ܗܘܐ ܠܝ ܫܒܥܐ ܐܚܘܢܘ̈ܬܐ، ܬܪܝ ܚܬܘ̈ܬܐ. ܒܒܝ ܒܠܝܠ ܒܝܘ ܗܡܫܐ ܟܬܒܐ ܡܢ ܡܡܘܢܝ. ܟܬܝܒܐ ܝܠܗ ܘܩܘܒܠܐ ܝܠܗ ܟܠ، ܒܙܐ ܒܝܕܥܝܐ ܝܘܚ ܟܠ ܫܟܠܐ ܒܝܬܝܢ ܝܗܘܐ. ܒܠܝܠ ܒܝܘܡܐ ܬܚܡܘܡܐ ܐܢ ܕܐܢ ܐܚܘܢܘ̈ܬܝ ܚܙܝ ܗܘܐ ܕܐ. ܢܘ ܐܕܝܘܡ ܝܘܡܐ ܠܐ ܚܙܝ ܠܗܘܢ. ܐܚܢܢ ܪܒܐ ܚܕܝܐ ܝܘܚ. ܘܐܢܝ ܝܠ̈ܐ ܚܙܝ ܠܢ ܐܘܝܕܠ ܒܠܒܐ ܕܒܒܬܢ ܠܐ ܦܝܫܠܗ. ܘܓܘ ܐܚܪܢܐ ܗܘܝܐ ܒܣܝܡܬܐ ܬܡܪܐ، ܗܘܝܐ ܒܣܝܡܬܐ، ܒܣܝܡܐ ܐܫܘܪ. ܩܕ переписка ܥܒܝܕܐ ܠܗܘܢ ܒܬܪ ܕܐܗܐ ܫܘܠܐ، ܩܕ ܐܚܢܢ ܬܦܩ ܠܢ ܒܐܘܝܕܠ. ܪܒܐ ܪܙܝ ܝܘܚ. ܐܘܚܟܐ ܚܕܝܐ ܝܘܚ. ܐܚܢܢ ܠܐ ܬܢܘܝܐ. ܬܢܘ ܐܚܢܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܡܢ ܐܚܘܢܘ̈ܬܝ، ܚܕ ܝܠܗ ܒܒܐ ܕܘܝܬܠܝ، ܘܡܝܩܪܐ ܐܫܘܪ، ܡܝܩܪܐ ܐܠܟܣ ܡܛܐ ܠܗܘܢ ܚܙܐ ܠܗܘܢ ܡܡܘܢܐ، ܩܕ ܝܠܗ ܒܒܘܟܘܢ. ܐܢ ܐܚܪܢܐ ܡܘܢܝܚܐ ܝܢܐ، ܐܠܗܐ ܡܢܚ ܠܗܘܢ. ܡܢ ܓܒܐ ܕܒܒܘܟ ܩܕ ܐܕܝܐ ܠܐܟܐ ܠܐ ܝܠܗ. ܡܘ ܒܥܝܬ ܐܡܪܬ؟ ܒܥܝܢ ܫܠܡܐ ܝܗܒܢ ܩܐ ܕܐܢܝ ܟܠ ܚܙܡܢ̈ܢ ܩܪ̈ܒܝܐ ܩܕ ܝܢܐ ܐܕܝܘܡ ܝܘܡܐ ܡܢܢ ܠܐ ܝܢܐ. ܬܪܝ ܡܢܝܗܝ ܐܠܟܣ ܡܢ ܐܫܘܪ ܐܬܝܐ ܝܢܐ ܡܢ ܐܡܪܝܟܐ ܠܐܟܐ ܟܣܠܢ، ܡܘܫܟܚܚ ܐܘܝܕܠ، ܪܒܐ ܚܕܝܐ ܝܘܚ ܡܫܟܚܬܐ ܕܐܘܝܕܠ. ܚܕ ܕܘܢܝܐ ܚܕܝܐ ܝܘܚ ܩܕ ܐܢܝ ܐܢܫ̈ܐ ܐܕܝܘܡ ܝܘܡܐ ܠܐܟܐ ܡܢܢ ܝܢܐ. ܢܘ ܪܒܐ ܡܢܝܗܝ ܩܕ ܡܢܢ ܠܐ ܝܢܐ، ܪܚܩܐ ܝܢܐ ܡܢܢ. ܫܠܡܐ ܒܥܝܢ ܝܗܒܢ ܩܐ ܟܠܗ. ܦܩܕܐ ܠܘܟܘܢ، ܒܠܟܐ ܕܐܚܢܘܟܘܢ ܕܐܬܝܬܘܢ، ܩܐ ܟܠܘܟܘܢ ܚܙܚܢ. ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܐܝܬܢ ܐܚܬܘܢ. ܪܒܐ ܚܕܝܚ ܒܝܘܟܘܢ. ܦܪ̈ܓܢܢ ܡܘܚܒ̈ܐ، ܐܢ ܐܝܬܠܘܟܘܢ ܚܙܡܢ̈ܐ ܓܘ ܪܘܣܝܐ ܩܕ ܠܐ ܝܬܘܢ ܒܝܕܥܝܐ ܚܕܐ ܡܘܕܥܢܘܬܐ ܒܘܬ ܕܝܗܝ، ܘܒܥܝܬܘܢ ܡܫܟܚܝܬܘܢ ܠܗܘܢ ܘܝܕܥܝܬܘܢ ܚܙܡܢܘܟܘܢ ܡܢܝ ܝܢܐ، ܟܬܘܒܘܢ ܩܬܢ، ܡܚܒܪܘܢ ܩܬܢ، ܐܕܝܐ ܒܐܘܪܚܐ ܕinternet ܡܨܚ ܗܘܝ ܠܢ ܐܣܘܪܐ ܥܡ ܐܘܕܠܐ، ܓܘ Facebook، ܒܐܘܪܚܐ ܕSkype، ܒܐܘܪܚܐ ܕܗܓܝܢܐ ܐܬܘܪܝܐ، ܡܨܝܬܘܢ ܟܬܒܝܬܘܢ ܠܢ، ܘܐܚܢܢ ܟܡܐ ܕܐܝܬܠܢ ܡܨܝܬܐ ܒܬ ܓܪܒܚ ܗܝܪܚ ܩܬܘܟܘܢ ܒܡܫܟܚܬܐ ܕܚܙܡܢܘܟܘܢ ܩܕ ܝܢܐ ܓܘ ܐܬܪܐ ܕܪܘܣܝܐ، ܐܪܡܢܝܐ ܘܓܘܪܓܝܐ. ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܥܡܢ ܝܬܘܢ، ܐܕܝܐ ܫܒܩܚ ܩܬܘܟܘܢ ܒܫܝܢܐ، ܦܘܫܘܢ ܒܫܠܡܐ.